ພວກເຈົ້າຢູ່ໃນປະເທດໄທ ປະເທດລາວ ອາດຈະເຫັນອີກແບບໜຶ່ງ, ອາດຈະຟັງຈີນ ມັນຢູ່ໃກ້ຈີນ, ອາດຈະຟັງພວກຄອມມິວນິດ, ອາດຈະຟັງຣັດເຊຍ ເພາະເຂົາເງິນທຸ່ມມາຫຼາຍ, ອາດຈະເຂົ້າໃຈຜະເດັດການ, ອາດຈະຕໍ່ຕ້ານອາເມລິກາ ເພາະວ່າແຕ່ລະມື້ແຕ່ລະວັນເຂົາດ່າແຕ່ອາເມລິກາ. ຊ້ຳບໍ່ໜຳ ບັດໂດນັລ ທຣຳມາອີກ ຕອນນີ້ເຂົາແຮ່ງດ່າອາເມລິກາອີກ. ໂດນັລ ທຣຳນີ້ ພວກລາວເປັນຄົນຊາດນິຍົມໂພດ, ເຂົາເລີຍດ່າ. ຟັງຄັກໆເດີ, ເຂົາດ່າໄອ້ຕາທຣຳ ເພາະລາວຊາດນິຍົມໂພດ, ລາວເອົາແຕ່ຊາດລາວ. ມັນກະຖືກຄວາມເຂົາ, ປະເທດຂອງເຂົາ. ຄັນຊິເວົ້າເລື່ອງຊາດນິຍົມຫັ້ນນະ, ໄທເຮົານີ້ຊາດນິຍົມກວ່າອາເມລິກາຊ້ຳອີກ. ເຈົ້າໃຫ້ອາເມລິກາມາເປັນທະຫານໄທໄດ້ບໍ່? ບໍ່ມີ. ແຕ່ອາເມລິກາໃຫ້ໄທໄປເປັນທະຫານຢູ່ອາເມລິກາໄດ້, ໄປເປັນຕຳຫຼວດອາເມລິກາໄດ້. ໃຜເປັນຊາດນິຍົມກວ່າກັນ? ເຈົ້າກໍຄິດເອົາ. ຄຳຕອບຢູ່ນັ້ນແຫຼະ. ແມ່ນບໍ່ ຕາຕາລາ? ຈ່າໂອບໍ? ແຄັບເຕັນນັ້ນ ແຄັບເຕັນນີ້ບໍ? ຕຳຫຼວດກໍມີຄົນໄທໄປເປັນຕຳຫຼວດເມືອງອາເມລິກາ, ລາວກໍມີໄປເປັນຕຳຫຼວດເມືອງອາເມລິກາ, ຫວຽດນາມກໍມີໄປເປັນຕຳຫຼວດເມືອງອາເມລິກາ. ດັ່ງນັ້ນ ຄວາມເປັນຊາດນິຍົມອາເມລິກາບໍ່ແມ່ນ. ອາເມລິກາເຂົາມີບັນຫາ, ເຂົາມີບັນຫາຄົນອື່ນບໍ່ເຄົາລົບເຂົາ, ໄປຢຽບຫົວເຂົາ, ເຂົາເລີຍຕໍ່ຕ້ານເຈົ້າ, ຕໍ່ຕ້ານພຶດຕິກຳ. ເຫັນບໍ່ ບັກອາຣັບ? ເລືອກຢູ່ໃນນິວຢອກ ບັກອາຣັບໄດ້, ບັກອາຣັບຊິຊົນປະທານປະເທດ, ເຈົ້າຄິດເບິ່ງ, ໄດ້ເປັນນາຍົກເທດສະມົນຕີ ແຕ່ຊິຊົນລັດຖະບານກາງ. ເຈົ້າຟັງຄັກໆເດ້, ຟັງຄັກໆເດີ. ຖ້າເກີດສົງຄາມມາ ເຂົາຊິເອົາເຈົ້າໄວ້ບໍ່? ເຂົາບໍ່ເອົາໄວ້ໃດ໋. ຖ້າເຈົ້າເປັນໄພຕໍ່ຄວາມໝັ້ນຄົງ ເຂົາກໍຂ້າຖິ້ມໃດ໋. ເຂົາຖືວ່າທໍລະຍົດໃດ໋. ເຂົາຖືວ່າທໍລະຍົດໃດ໋ ອັນນັ້ນນະ. ເຂົາຖືວ່າເບຕຣາຢັນໃດ໋ ພີ່ນ້ອງ. ເຂົາອອກກົດໄອຍະການເສິກນີ້ ເຂົາຂ້າຖິ້ມໄດ້ແບບນັ້ນນະ. ຟັງດີໆລູກ, ຟັງເດີ. ປະເທດໃດກໍຢ່າ, ຖ້າວ່າເກີດຄວາມວຸ່ນວາຍຂຶ້ນມາ ເຂົາອອກກົດໄອຍະການເສິກ, ຄົນຜິວຕ່າງ, ຄົນຕ່າງຊາດທີ່ເຂົ້າມາຢູ່ໃນອາເມລິກາ, ຖ້າເກີດ ນີ້ແຫຼະພີ່ນ້ອງ. ບໍ່ ອັນນັ້ນໂຫດໃນປະເທດເຈົ້າ ອັນນັ້ນນະ. ສະຕາລິນບໍ ມີຫຍັງອັນນັ້ນໂຫດກວ່າໃນປະເທດເຈົ້າ. ແຕ່ວ່າຄາວນີ້ນະ ໃນສົງຄາມໂລກຄັ້ງທີສອງນັ້ນ ໂອເຄ ຈົບລົງແບບນັ້ນ. ສະບາຍດີທ່ານບຸດສະດີ. ໃນຄາວນັ້ນ ເອົ້າ ຄຳຕອບແຕ່ລະຄົນຂຽນອອກມາໂລດ, ຊິຄິດຈັ່ງໃດວ່າຈັ່ງໃດກໍຂຽນ. ພວກເຈົ້າຕອບມາ, ຕອບໂລດ. ໃນສົງຄາມໂລກຄັ້ງທີສອງນັ້ນ ບາດສະຫຼຸບອາເມລິກາຊະນະ, ອັງກິດຊະນະນຳອາເມລິກາ, ການາດາກໍຊະນະນຳອາເມລິກາ, ຄົນໄທກໍຊະນະນຳອາເມລິກາ, ຊະນະນຳອັງກິດ, ຄົນໄທກໍໄດ້. ແມ່ນບໍ່? ຄົນໄທຊະນະສົງຄາມໂລກຄັ້ງທີສອງໄດ໋ພີ່ນ້ອງ. ກໍເລີຍບໍ່ເສຍ, ຊະນະ. ຄົນໄທກໍຊະນະເດີ, ບໍ່ແມ່ນເສຍເດີ, ຊະນະເດີ. ຊະນະຍ້ອນຄົນສອງກອງພັນ, ຊະນະຍ້ອນເສລີໄທ ບໍ່ແມ່ນຫຍັງ ທີ່ໄປເປັນໝູ່ກັບອັນອັງກິດ ທີ່ເຮັດໃຫ້ປະເທດໄທຫຼຸດຈາກລະເບີດ, ບໍ່ໄດ້ຖິ້ມລະເບີດ. ເຂົາເອີ້ນວ່າເຊບ. ບໍ່ຮູ້ຈັກໃຜໄປບລັອກເຈົ້າເດີ, ຂ້ອຍບໍ່ຮູ້ຈັກເດີ ອັນນັ້ນເດີ. ບາງເທື່ອອັນນ່າ ຢູທູບມັນບລັອກເອງ ເພາະວ່າມີບາງຄຳມັນຫ້າມໃນຢູທູບນີ້ໄດ໋. ມີບາງຄຳໃດ໋ ບໍ່ແມ່ນໃຜບລັອກ, ບາງເທື່ອຢູທູບມັນຫ້າມເດີ. ທ່ານເຄຊີຢ່າເຂົ້າໃຈຜິດເດີ, ເພາະວ່າຢູທູບນີ້ມັນຟັງເດ້, ມັນກໍໃຊ້ເອໄອຟັງ. ຄຳໃດມັນຊິໃຫ້ເຈົ້າເວົ້າ ມັນໃຫ້ເວົ້າ, ຄຳໃດບໍ່ໃຫ້ເວົ້າ ມັນກໍບລັອກເຈົ້າໄດ໋. ຢູທູບເດີ, ລາງເທື່ອເປັນນຳຢູທູບເດີ, ຢ່າໄປເຂົ້າໃຈຜິດເດີ. ຂໍໂທດນຳຫຼາຍໆ. ມີບາງຄຳເວົ້າບໍ່ໄດ້, ມັນຫ້າມ. ປະເທດໄທຊະນະຕອນນັ້ນ, ກາຍເປັນຫົວຊຽງໝ້ຽງກໍວ່າໄດ້, ກາຍເປັນຫຍັງກໍວ່າໄດ້, ແປວ່າຊະນະ. ຄາວນັ້ນຊະນະ. ແລະໃນຕອນນັ້ນ ອາດຈະຜູ້ໃຫຍ່ນັ້ນເຂົາມີການພົວພັນເລິກເຊິ່ງໃນຄາວນັ້ນ. ໃນຜູ້ໃຫຍ່ມີການພົວພັນເລິກເຊິ່ງ. ເຮົາບໍ່ຮູ້ຈັກແຫຼະ, ແຕ່ລຸງເຂົ້າໃຈວ່າຜູ້ໃຫຍ່ນະມີການພົວພັນເລິກເຊິ່ງ, ມີການຄອນແທັກກັນທາງລັບ, ມີການລົມກັນທາງລັບ. ເປັນພໍ່ເປັນແມ່ໃຜກໍແລ້ວແຕ່ລະ ໃນຕອນນັ້ນນະ ເຂົາຈະລົມກັນທາງລັບວ່າ ດຽວຟັງດີໆ ຟັງດີໆ. ລາວເຮົາກໍລອດ ໄທກໍລອດ ໄທຊະນະສົງຄາມໂລກຄັ້ງທີສອງ ຊະນະນຳອາເມລິກາ ຊະນະນຳອັງກິດ ລອດອອກຢ່າງສະຫງ່າຜ່າເຜີຍ. ຈິງແທ້ເດ້ ຈິງເດ້ ຂ່າວນັ້ນເດ້. ເອົ້າ ຄັນບໍ່ແພ້ກໍແປວ່າຊະນະນັ້ນແຫຼະ. ຊິເວົ້າຈັ່ງໃດ? ຄັນບໍ່ແພ້ແປວ່າຊະນະ ມັນມີແຕ່ຊະນະກັບແພ້ເທົ່ານັ້ນ ມັນບໍ່ມີສະເໝີຫຼານ. ໂອ້ຍ ເຈົ້າກໍໄດ້ ຍັງບໍ່ເຂົ້າໃຈລຸງເວົ້າຢູ່ເນາະ. ຄັນບໍ່ຖິ້ມລະເບີດໃສ່ບ້ານເຈົ້າ ແປວ່າຊະນະໂລດນາ. ລາວກໍຊະນະຄາວນັ້ນນະ ເຂົາບໍ່ໄດ້ຖິ້ມລະເບີດໃສ່. ເຈົ້າຊີວິດລາວພາຊະນະຄາວນັ້ນກໍໄດ້. ປະເທດໄທກໍຊະນະ ເຈົ້າຊີວິດໄທພາຊະນະຄາວນັ້ນກໍໄດ້. ຟັງດີໆໃດ໋ ພວກເຈົ້າໃດ໋ ຟັງດີໆ. ພະເຈົ້າແຜ່ນດິນລາວພາຊະນະ. ຢູ່ເມືອງໄທ ພະເຈົ້າແຜ່ນດິນໄທພາຊະນະ ຄາວນັ້ນໃດ໋. ຂ້ອຍສະຫຼຸບໃຫ້ເດີນີ້ເດີ. ບາດນີ້ສະພາບການປ່ຽນໄປແລ້ວ ເຮົາຊິອອກຊະນະແບບໃດ? ເຮັດແນວໃດເຮົາຊິຊະນະ? ມັນຊະນະແລ້ວເວົ້າແນວໃດກໍຄືໝົດແມ່ນບໍ່? ແມ່ນບໍ່ ຈອນ? ຕອນນັ້ນໄທຊະນະ ລາວຊະນະ ຊະນະຍີ່ປຸ່ນ ຍີ່ປຸ່ນພ່າຍແພ້ ປົດອາວຸດ ຮ້ອງໄຫ້ ໂຕນກົກໄມ້ຕາຍ. ຢູ່ເມືອງລາວນີ້ນະ ຂຶ້ນກົກພ້າວຕາຍ ໂຕນຕາຍພຸ້ນນະ ພໍ່ຕູ້ສອນໃຫ້ຟັງ. ມັນບໍ່ຢາກກັບ ມັນເສຍປຽບ. ຂຶ້ນຕົ້ນໝາກພ້າວໂຕນຕາຍ ໂຕນນ້ຳຂອງຕາຍກໍມີ. ຍີ່ປຸ່ນໃຈມັນພິລຶກໃດ໋ ຂ້າໂຕຕາຍກໍມີ. ແມ່ນແລ້ວ ສົງຄາມບໍ່ມີສະເໝີໃດ໋ ຕາຕາລາ ຟັງຄັກໆໃດ໋. ຄົນໄທໄມ່ໄດ້ຊະນະລຸງ ແຕ່ໄມ່ໄດ້ແພ້ເທົ່ານັ້ນ. ໄມ່ໄດ້ ບອກວ່າຊະນະ ຊະນະທີ່ໄມ່ໄດ້ມີລະເບີດລົງໃສ່ ຊະນະທີ່ເຂົາໄມ່ໄດ້ທຳອະໄລໃຫ້ ອອກກິນຄະແນນໄດ້ ເປັນຜູ້ໄດ້. ລາວກໍໄດ້ ເຖິງຈະເຈັບຈະປວດ ມີຍີ່ປຸ່ນເຂົ້າມາລ່າ ແຕ່ສຸດທ້າຍລາວຊະນະ. ຝຣັ່ງເສດກັບອາເມລິກາ ຝຣັ່ງເສດແພ້ແຕ່ຊະນະ ແພ້ເບື້ອງຕົ້ນແຕ່ຊະນະເບື້ອງປາຍ ຝຣັ່ງເສດກໍໄດ້. ຊາກ ເດີ ໂກນ ພາຊະນະ. ງານ ຟັງດີໆໄດ໋. ຜູ້ໃຫຍ່ເຂົາພາຊະນະ. ມັນບໍ່ມີສະເໝີ ສົງຄາມໂລກຫັ້ນ ມັນບໍ່ມີໃຜສະເໝີເລີຍ. ແມ່ນຕັ້ງແຕ່ປະເທດແບນຢຽມ ແມ່ນຕັ້ງແຕ່ປະເທດສະວິດເຊີແລນ ກໍບໍ່ມີສະເໝີ ບໍ່ໄດ້ສະເໝີ ຊະນະໄປນຳພວກນັ້ນ. ປະເທດແມ່ນຫຍັງ ເວົ້າມາເມື່ອກີ້ນີ້ ສະວິດເຊີແລນ ກໍບໍ່ໄດ້ສະເໝີໃດ໋ ຊະນະ ໄດ້ກຳໄລອີກ. ບໍ່ມີ ເຈລະຈາກໍບໍ່ມີ ຄາວນັ້ນບໍ່ມີ ບໍ່ມີໂມບາຍ. ສະວິດເຊີແລນກໍຊະນະ ຊັບສິນເງິນທອງຂອງພວກຮິດເລີມາຢູ່ຫັ້ນເບິດ ສະວິດເຊີແລນຮຸບເອົາເບິດ. ຊັບສິນເງິນທອງຂອງພວກທີ່ຕາຍໄປກໍຮຸບເອົາເບິດ. ແປວ່າສະວິດເຊີແລນລວຍ ລວຍເລະ. ລອງຊິກໄຣສ໌ບອກວ່າ same old story. ບາດນີ້ມັນມາຮອດດຽວນີ້ ຕາກໍມີ AI ກໍມີ ຢູທູບກໍມີ ຂ່າວປະຊາຊົນກໍມີ ລຸງສຸນທະລາກໍມາເປັນນັກຂ່າວແຈ້ງຄືກັນບາດນີ້. ຕັ້ງແຕ່ກີ້ບໍ່ມີໃດ໋ ປິດຕາໄວ້ເບິດ ຜູ້ໃດກໍໄດ້ບໍ່ໄດ້ເຫັນໃດ໋. ເຂົາວ່າຈັ່ງໃດກໍວ່າຈັ່ງຊັ້ນລະ ແຕ່ກີ້ນະ ເຂົາຂ່າວແບບໃດກໍຟັງແບບນັ້ນລະ ເຮົາບໍ່ມີ ຟັງແຕ່ວິທະຍຸ ຟັງຕູດໆໆ ຂ່າວດຽວນີ້ຍີ່ປຸ່ນຍຶດທີ່ນັ້ນແລ້ວ ຍີ່ປຸ່ນຍຶດທີ່ນີ້ແລ້ວ ອາເມລິກາຍຶດທີ່ນັ້ນແລ້ວ ໄດ້ຍິນແຕ່ເທົ່ານັ້ນ. ສະບາຍດີເກີມ ຂ່າວນັ້ນໄດ້ຍິນແຕ່ແບບນັ້ນ ບໍ່ເຫັນກັບຕາ. ເຫັນກໍແນວໃດ ເຂົາຢາກເອົາມາໃຫ້ເຫັນ ເຂົາມາສາຍຄືນໃຫ້ເຫັນ ຈັ່ງເຫັນ. ເລື່ອງມັນເກີດໄປເປັນເດືອນເປັນປີແລ້ວ ເຂົາຈັ່ງມາສາຍໃຫ້ເບິ່ງກໍໄດ້. ເຂົາເອົາເລື່ອງເກົ່າມາສາຍຊ້ຳໆ ກໍເບິ່ງຢູ່ຫັ້ນແຫຼະ ລຸງກໍເບິ່ງຢູ່ຫັ້ນແຫຼະ. ໃນສະໄໝນັ້ນ ສົງຄາມໂລກຄັ້ງທີສອງ ແຕ່ສົງຄາມໂລກຄັ້ງທີສາມມາແບບງຽບໆ ແບບໃຜໄມ່ຮູ້ ມາແລ້ວ. ເຂົ້າເອເຊຍແລ້ວ. ເຂົ້າເອເຊຍແລ້ວ. ແລ້ວຜູ້ໃດຊິເລືອກທາງໃດບາດນີ້ນະ? ດຽວນີ້ສົງຄາມໂລກຄັ້ງທີສາມ ມີຈີນ, ມີເກົາຫຼີເໜືອ, ມີຣັດເຊຍ, ມີອີຣານ, ມີຜູ້ໃດອີກແດ່? ໄທເດຊັ້ນ ຢູ່ເບື້ອງໃດຊະ? ເອົາ ຜູ້ໃດຕອບໄດ້ ໄທຢູ່ເບື້ອງໃດ? ຕາຕາດາ ໄທຢູ່ເບື້ອງໃດ? ໄທເປັນກາງບໍ່ ຫຼືແນວໃດ? ໄທຢູ່ເບື້ອງໃດ? ລາວເຮົາກໍຢູ່ເບື້ອງແກວ ຢູ່ເບື້ອງອັນນັ້ນ ຢູ່ເບື້ອງຣັດເຊຍ. ພວກແກວນີ້ອາດຈະເປັນແບບໄທສະໄໝກ່ອນ, ແກວນີ້ຈະຫຼິ້ນແບບໄທສະໄໝກ່ອນ, ຢຽບເຮືອສອງແຄມ ແກວນີ້ນະ. ບໍ່ ຕອບມາພວກເຈົ້າວ່າໄທຢູ່ທາງໃດບາດນີ້ນະ? ສົງຄາມຄັ້ງທີສາມ ຄ້າຍໄຫນຈະຊະນະ? ຄ້າຍໂລກເສລີຄັບ. ເອົ້າ ຮູ້ເລີຍເດ້ ຮູ້ອອກແລ້ວ ບອກແລ້ວ ອັນນີ້ຕັດສິນໃຫ້ແລ້ວ. ເອົາ ຕອບໃຫ້ມັນຖືກເດ້. ຖ້າຊະນະ ມັນຈະຮຽກເອົາຄ່າປະຕິກຳສົງຄາມໄດ້ຕໍ່ຄູ່ສົງຄາມໄງ. ໂລກເສລີຊະນະ. ຍີ່ປຸ່ນເຂົ້າທາງໃດ? ເອົາຍີ່ປຸ່ນກ່ອນ ບໍ່ທັນເອົາໄທນີ້ນະ ເອົາຍີ່ປຸ່ນກ່ອນ. ເອົາທາງໃດ? ໄທຕ້ອງເປັນໄທ ຕ້ອງຍຶດຄືປະຊາທິປະໄຕ ໂດຍເລືອກຂ້າງປະເທດມະຫາອຳນາດຜ່ານປະຊາທິປະໄຕເທົ່ານັ້ນ ໄມ່ກ່ຽວກັບຄອມມິວນິດ. ໂອ້ ຄັນເປັນຄືນ້ອງທະນາພອນວ່ານີ້ ອັນຊິດີຢູ່ ອັນຊິດີຢູ່ເດີ ອາດຈະດີຢູ່ ແຕ່ຢ້ານບໍ່ເປັນ ຢ້ານມັນບໍ່ເປັນ ເພາະວ່າມັນບໍ່ໄດ້ເລືອກ ປະຊາຊົນບໍ່ໄດ້ເລືອກໃດ໋. ເຂົາໄປເອງ ເຂົາພາກັນໄປເອງໃດ໋ ເຂົາເປັນເອງໃດ໋ ມັນບໍ່ໄດ້ເລືອກໃດ໋. ຄັ້ງນີ້ບໍ່ໄດ້ເລືອກຄືເກົ່າ ບໍ່ມີໂອກາດໄດ້ເລືອກເດີ ປະຊາຊົນບໍ່ໄດ້ເລືອກຄັ້ງນີ້ກໍໄດ້ ແຕ່ວ່າຊິອອກແບບໃດຊິບອກອີກ ຊິອອກແບບໃດຊິບອກອີກ ຊິໄປແບບໃດ ໄທໄມ່ຮູ້ວ່າຄັບ ເພາະນາຍ ໄມ່ກ່ຽວກັນເດີ ໄມ່ກ່ຽວກັນເດີ ອັນນີ້ນະ. ຄິດວ່າຈີນກັບອາເມລິກາ ແລະ ຢູໂຣບ ອີ່ຫຍັງຈີນກັບອາເມລິກາ ແລະ ຢູໂຣບ? ຢູໂຣບເຂົາຕີກັນແລ້ວຫຍັງວະ? ເຂົາເກີດສົງຄາມໂລກຄັ້ງທີສາມແລ້ວນັ້ນນະ ຢູໂຣບນັ້ນ. ນາໂຕ້ໜູນຢູເຄຣນຫຍັງວະ? ໃຫ້ຢູເຄຣນຕີກ່ອນ ໃຫ້ຣັດເຊຍອ່ອນແອລົງທີ່ສຸດ. ດຽວນີ້ເຂົາຖະຫຼົ່ມມອສກູແລ້ວ ມືດໄປແລ້ວ. ຄັງນ້ຳມັນແມ່ນຫຍັງກໍເບິດໄປແລ້ວ. ດຽວຊິເວົ້າໃຫ້ຟັງເລື່ອງນັ້ນນະ. ທະຫານຣັດເຊຍຕາຍເປັນພັກເປັນເບືອແລ້ວ ເປັນມອງລອງງອງແງງຕາມອັນນັ້ນນະ ຂົນມາຕາຍເປັນຫຼາຍເປັນໝື່ນເປັນແສນແລ້ວ. ສົງຄາມໂລກຄັ້ງທີສາມມັນເກີດຂຶ້ນຢູ່ພຸ້ນແລ້ວ ແຕ່ພວກຢູໂຣບບໍ່ທັນຕີ ພວກນາໂຕ້ບໍ່ທັນຕີ. ໄທຍຶດນະໂຍບາຍໄຜ່ລູລົມ ແໝ ຜົມໄມ່ເຊື່ອນະ. ໄຜ່ລູລົມເນີ້ຍເປັນເລື່ອງເສດຖະກິດໄດ້ ແຕ່ເປັນເລື່ອງສົງຄາມໄມ່ມີເລີຍ ໄຜ່ລູລົມນີ້ນະ. ຂະໜາດເກີດສົງຄາມໃນຊາຍແດນລະຫວ່າງຂະເໝນກັບອັນນັ້ນນະ ກະຍັງສູນຫາຍບໍ່ນ້ອຍແລ້ວນະ. ເກີດສົງຄາມຍ່ອຍເດ້ນະ ນ້ອຍໆເດ້ນະ. ບໍ່ມີດອກ ຄັ້ງນີ້ນະ ບໍ່ມີແບບເກົ່າເດີ ບໍ່ເປັນແບບເກົ່າອີກ. ສະພາບກໍບໍ່ເປັນແບບເກົ່າ ເຫດການກໍບໍ່ເປັນແບບເກົ່າ ມັນບໍ່ເປັນແບບເກົ່າ. ຖາມລຸງສຸນທະລາວ່າ ອະໄລທຳໃຫ້ໄທໄມ່ເໝືອນເດີມ? ເມື່ອກ່ອນປະເທດໄທໄມ່ໄດ້ຜິດກັບປະເທດເພື່ອນບ້ານ. ເມື່ອກ່ອນປະເທດໄທຍັງມີການຕິດຕໍ່ພົວພັນກັບອາເມລິກາຢູ່ ລັບໆ. ເຖິງຈະເກີດສົງຄາມອະໄລກໍມີການຕິດຕໍ່ພົວພັນແບບລັບໆຢູ່ ເມື່ອກ່ອນເດ້. ໃນຕອນນີ້ມີໄໝ? ມີ. ແຕ່ກະແສໄມ່ແຮງເທົ່າຈີນນະ. ນີ້ກະແສໄມ່ແຮງ